သမီးမှာလူတိုင်းမှာမရှိတဲ့စိတ်ဆွမ်းဟာတမျိုးရောသမီးမှာရှိဒါကြောင့်ဒေါသကိုရှေ့မထားပဲအရာရာကိုမေတ္တာထားပါလို့မမေဘေးကနေပြီးတစ်ချိန်လုံးသုံးသင်ဆုံးမပေးနေတာပေါ့တနင်္လာနေ့ရောက်တိုင်းနေလဲငါလို့ပဲအမြဲနာကျင်စေရမယ်တော်တော်ဆယ်ဟမ်ถ้าซวยตลอดเสร็จตะเน้นน่ะนี่ทุกข์ยောက်เลยอ่ะถ้าประโยคก็จังอูตลอดเสร็จพอมาจ่ายอยู่ล่ะแม่เบี้ยเนี่ยอ้าหลออเมญซ้องกินชิมมาสิตลอดเสร็จใส่ชั้นตาบาสิแจ้มมาเปียวชิมมาสิ